जय जगन्नाथ निहारिका किचन को आपण समस्त को स्वागत। आज आसतु आमे चिकेन पकोड़ा तैयारी करबा आउ चिली चिकेन करबा तार को प्रोसेस रे मु करूची आसतु जानि नबा। पूरा टेस्टी टेस्टी एमी एमी चिली चिकेन करबा। आगो को छुट्टी सब आसुची घरे घरे समस्ते बसिकी टिके पकोड़ा खाइया पई टिके चाहिबे सेति पई मु आज चिली चिकेन करके छाड़ुची। आपण माने देखले जानि परिबे को प्रोसेस रे करूची। पूरा टेस्टी टेस्टी हेजी देखंतु केते सुंदर कलर भी तार हेजी। पूरा दुकान भरी पूरा रेस्टोरेंट भरी पूरा तार कलर जेमती टेस्ट भी सेमती हेजी। तो आसंतु जानि नेबा ता पई कोन कोन सामग्री दरकार। सेति पई मु 2 किलो आज चिकेन ल करबी। सेति पई मु नेइची कैप्सिकम देखंतु बड़ बड़ कैप्सिकम 2-3टी मु 3टी कैप्सिकम नेइची। ता संग को प्याज भी नेइची 10टी प्याज को मु एहीपरि भाव में टी बड़ बड़ साइज काटिकी रखीदेची। धनिया पत्र नहीं एवं शीत दिन धनिया पत्र तो समस्त घर एभेलेबल। धनिया पत्र को चुन चुन कर काटिदेवे। आउ जेहेतु पकोड़ा करवा से आम चुन चुन कर प्याज भी काटिचे। ता सांग को अदा रसुण आउ कंचा लंका को छोट छोट करके काटी नहीं पकोड़ा करने ये सब मसला को गोलई दबा। एबे चिकेन को मु आगुआ गलई की रखी देथिली। मु तो वीडियो करि नथिली तो मु कहि दउची कोन कोन गोलैची। 2 किलो चिकेन रे मु 2टी अंडा फटिकी देइची। आउ कॉर्नफ्लावर 250 ग्राम ने मु 300 ग्राम कॉर्नफ्लावर देइची। आउ बेसन 2-3 चामच देइची। ए सब आउ टे दही 3-4 चामच दही आउ लेंबू गुटे देइकी ताकू गलई की रखी देइथिली। एबे घंटा रे हमर गलई की रखी देइथिली। एबे हमें टे सुखला लंका दे गुंड देइ दबा। जेहेतु चिली करबा बा पकोड़ा करबा टिके लंका गुंड टिके बेसी लागिवो सेति पई लंका गुंड देइ देले। तापरे जो मसला सब काटी की रखीची छोट छोट करके जो सब काटी की प्याज अदा रसुण आ कंचा लंका काटी की रखीथिली ए सब को हमें देइ दबा। आउ धनिया पत्र जो काटी की रखीचे से धनिया पत्र को भी एथिरे सब देइ की तापरे गळाइबा। आपण मान को जदि मो चैनल पसंद आसुची मो रेसिपी पसंद आसुची तेबे शीघ्र शीघ्र सब्सक्राइब कर दियंतु आउ लाइक कर देबे आउ कमेंट रे जणेबे किपरि हेची। आउ जदि फेसबुक पेज रे देखुचंती तेबे फॉलो निश्चय कर देबे। देखंतु ए सब मसला को एबे देइ देले जेहेतु पकोड़ा करिया माने टिके मसला सब रक देले ता टेस्ट आसीबनी। सेति पई अदा रसुण कंचा लंका आ प्याज एबे टिके गोलमरच गुंड देइ दबा। तापरे सब को हमें भलो भाव रे गळेइ दबा। ताको चारियाडे जेमती मिसी जीवो सब ताको गळेइबा। एबे ऊपर तळ करिकी सब को हमें भलो से गळेइ देले। आपण जदि चिली चिकेन करिवे ए सब मसला दवा पई पड़िबनी। सेति पई मु चिली चिकेन पई आगे आई छाणुची ताको गळेइ नथिली। एबे पकोड़ा पई ए सब गळेइ देली। आगे चिली चिकेन पई सब गळेइ चिली चिकेन पई सब मु गळेइ नथिली। एमती खाली कॉर्नफ्लावर अंडा जेमती गळिया कथा गळिथिली खाली मसला देइ नथिली आउ सब देइथिली। एबे सब पकोड़ा को जेहेतु करबा सब को देइ कि मु आउ थरे छाणुची। गोटे बारी हेई गला परे ताको आर पारे नोटै दबा। टिके आंच टिके कम आंच करबा बेसी आंच करबानी। टिके तेलटा आगे फास्ट ताती गला परे ताको आंच को हमें कम कर दबा। मीडियम रे हमें आंच दबा बेसी लो करबानी कि बेसी हाई करबानी। भितरे हवा पई एमती भितरे पूरा हेई जिवो सेति पई हमें मीडियम आंच रे रखिबा। एबे हमर हेई गलानी ताको हमें छाणी आनिबा। देखंतु हमर चिकेन पकोड़ा हमर हेई गलानी ताको हमें छाणी आनिबा सब को। तार तळ ऊपर पूरा हेई गलानी ता कलर भी देखंतु आसी गलानी। ए सब छाणी के रखी दबा। तापरे आउ जा थिबो ताको पुनी छाणीबा। एहीपरि प्रोसेस रे आपण चिकेन पकोड़ा करंतु। तार मसला निहाती गुड़ेबे जदि मु चुन चुन करी काटिकी देइची आपण जदि चाहिबे ताको टिके दररगड़ा टिके ग्राइंडिंग करी आनिबे। प्याज आ अदा रसुण को दररगड़ा टिके ग्राइंडिंग करी आनिबे। तापरे पकोड़ा देखंतु पकोड़ा हमर
କେତେ ବଢ଼ିଆ ପୁରା ମୁସମୁସିଆ ହେଇଯାଇଛି। ତାର କଲର୍ ବି ପୁରା ଠିକ୍ ଆସିଛି। ଟିକେ ବଡ଼ ବଡ଼ ସାଇଜ୍ରେ ଆପଣ ପକୋଡ଼ା ଯେହେତୁ କରିବେ ଟିକେ ବଡ଼ ବଡ଼ ସାଇଜ୍ର କାଟିବେ। ତାର ଭିତର ତଳ ପୁରା ହେଇଯାଇଛି, ଭିତର ବାହାର ପୁରା ହେଇଯାଇଛି। ଆଉ ଇଏଟା ଚିଲି ଚିକେନ୍ କରିବା ପାଇଁ ମୁଁ ଆକୁ ଅଲଗା ଛାଣିକି ରଖିଛି। ଏଥିରେ ମସଲା ଦେଇନଥିଲି, ଏସବୁକୁ ଛାଣିକି ରଖିଛି ମୁଁ। ଏବେ ଆମର ଚିଲି ଚିକେନ୍ ହେଇଗଲା। ଏ ଚିଲି ଚିକେନ୍ ହେଇନାହିଁ, ସରି, ପକୋଡ଼ା ଆମର ଦେଖନ୍ତୁ ପ୍ରସ୍ତୁତ ହେଇଯାଇଛି, ଚିକେନ୍ ପକୋଡ଼ା। ଏବେ ଆମେ ଚିଲି ଚିକେନ୍ କରିବା ଆସନ୍ତୁ। ସେଥିପାଇଁ କଡ଼େଇରେ ମୁଁ ସୋରିଷ ତେଲ ଦେଇଦେଇଛି। ସେସବୁ ପୋଡ଼ା ତେଲକୁ କାଢ଼ି ଦେଇକି ଆମେ ସୋରିଷ ତେଲ 4 ଚାମଚ 5 ଚାମଚ ସୋରିଷ ତେଲ ଦେଇଦେବା। ତାପରେ ଏଇ ଯେଉଁ କାଟିକି ରଖିଛେ ଅଦା, ରସୁଣ ଆଉ କଞ୍ଚା ଲଙ୍କା, ଏସବୁକୁ ଆମେ ତେଲ ଆମର ଗରମ ହେଇଯାଇଛି, ଏସବୁକୁ ତେଲରେ ଦେଇଦେବା। ଏସବୁ ଦେଇକି ଟିକେ କମ୍ ଆଞ୍ଚରେ ଭାଜିବା, ବେଶୀ ଆଞ୍ଚ କରିବାନି। ବେଶୀ ଆଞ୍ଚ କଲେ ଅଦା ରସୁଣ ସାଙ୍ଗେ ସାଙ୍ଗେ ପୋଡ଼ିଯିବ, ମସଲାର ତାର ବାସ୍ନା ଖରାପ ହେଇଯିବ। ପୁରା କମ୍ ଆଞ୍ଚରେ ଆମେ ଆକୁ ଭାଜିବା। ତାକୁ ଟିକେ ଟିକେ ଭାଜି ଦେବା। ଟିକେ ଭାଜି ହେଇଗଲା ପରେ ଯାଇକି ଆମେ ଆଉ ଯାହା ଦେବା। ଅଦା ରସୁଣକୁ ଟିକେ ତେଲରେ ଆମେ ଖୁସୁଲେ ଟିକେ ନାଡ଼ି ଦେବା। ଆପଣ ଯଦି ଫେସବୁକ୍ରେ ଦେଖୁଛନ୍ତି ମୋ ଚ୍ୟାନେଲ୍କୁ ଶୀଘ୍ର ଶୀଘ୍ର ଫଲୋ କରିଦିଅନ୍ତୁ। ଏବେ ଆମର ଭାଜି ହେଇଗଲାନି, ମସଲା ଆମର ଭାଜି ହେଇଗଲାନି। ଆମେ ଯେଉଁ କାଟିକି ରଖିଥିଲେ ପିଆଜ ଆଉ କ୍ୟାପ୍ସିକମ୍କୁ ଯେଉଁ କାଟିକି ରଖିଥିଲେ, ତାକୁ ଆମେ ସେଇ ତେଲରେ ମସଲାରେ ଦେଇଦେବା। ଆଗେ ପିଆଜ ପକାଇଦେବା। ପିଆଜ ହେଇଗଲେ ପିଆଜ ହେବା ଦରକାର ନାହିଁ, ଖାଲି ଟିକେ ତେଲରେ 1 ମିନିଟ୍ ନାଡ଼ିଲା ପରେ ଆମେ କ୍ୟାପ୍ସିକମ୍ ଦେଇଦେବା। ଏବେ ମସଲାକୁ ପିଆଜ ସାଙ୍ଗରେ ପୁରା ଗୋଳେଇଦେବା, ମିଶାଇଦେବା ଚାରିଆଡ଼େ। ଟିକେ ଏବେ ଆଞ୍ଚ ପୁରା ହାଇ କରିବା, ଯେହେତୁ ପିଆଜ ଭାଜି ହେବ। ଆଉ କମ୍ ଆଞ୍ଚରେ ରଖିବାନି, ଯେହେତୁ ଆମେ ଛାଣିଲା ବେଳେ ସିନା ଟିକେ ଆଞ୍ଚ କମେଇଥିଲେ, ଏବେ କିନ୍ତୁ ଆମେ ପୁରା ବେଶୀ ଆଞ୍ଚ ଦେଇଦେବା। ଆଉ ଯେଉଁ ଏବେ ପିଆଜ ପରେ ଆମେ କ୍ୟାପ୍ସିକମ୍ ଯେଉଁ କାଟିକି ରଖିଥିଲେ ସେସବୁକୁ ଦେଇଦେବା। ମୁଁ ଯେହେତୁ ବେଶୀ କ୍ୱାଣ୍ଟିଟିର କରୁଛି, ସେଥିପାଇଁ ମୁଁ ବେଶୀ କ୍ୟାପ୍ସିକମ୍ ନେଇଛି। ଏବେ ଲୁଣ ଆମେ ସ୍ୱାଦ ଅନୁସାରେ, ଯେଉଁ ପିଆଜ କ୍ୟାପ୍ସିକମ୍ ଦେଉଛେ ଏଇ ଯେଉଁ ମସଲାରେ ତିଆରି ହେଉଛି, ସେଥିପାଇଁ ଲୁଣ ଆମେ 2 ଚାମଚ ଲୁଣ ଦେଇଦେଲି ମୁଁ। ଆଉ ବେଶୀ ଦେବା ଦରକାର ପଡ଼ିବନି, ଆମେ ତ ଚିକେନ୍ରେ ତ ଦେଇସାରିଛେ। ତାକୁ ଏବେ ଆମେ ମିଶାଇଦେବା, ଚାରିଆଡ଼େ ଗୋଳେଇଦେବା। ଏବେ ମସଲା ଚାରିଆଡ଼େ ଗୋଳେଇଦେବା ଆଉ ଆଞ୍ଚ ପୁରା ହାଇ କରିଦେବା। କ୍ୟାପ୍ସିକମ୍ ଆଉ ପିଆଜ ଟିକେ ଭାଜି ହେଇଯାଉ ତେଲରେ। ଟିକେ ଗୋଲମରିଚ ଗୁଣ୍ଡ ଦେଇଦେବା। ଦେଖନ୍ତୁ 3-4 ଚାମଚ ଆମେ ଗୋଲମରିଚ ଗୁଣ୍ଡ ଦେବା। ଟିକେ ରାଗ ରାଗ ଲାଗିଲେ ଚିଲି ଚିକେନ୍ ଟିକେ ଟେଷ୍ଟ ଲାଗିବ, ସେଥିପାଇଁ ଆମେ ଗୋଲମରିଚ ଗୁଣ୍ଡ 3-4 ଚାମଚ ଦେଇଦେଲେ। ତାପରେ ଆମେ ଆଉ ଟିକେ ତଳ ଉପର ଟିକେ ଭାଜିଦେବା। ଆଉ ଟିକେ ଆଉ 2-3ଟି ମୁଁ ଟମାଟୋ କାଟିକି ରଖିଥିଲି, ସେ ଟମାଟୋକୁ ଦେଇଦେବା। ସସ୍ ତ ଆମେ ଦେବା, ତା ଆଗରୁ ଆମେ ଟିକେ ଟମାଟୋ ଦେଇଦେବା। ଏହିପରି ପ୍ରୋସେସ୍ ଆପଣ କରିଛନ୍ତି କି ନାହିଁ ମୁଁ ଜାଣେନି, ମୁଁ ତ ଏମିତି କରେ। ସେଥିପାଇଁ ଟମାଟୋ ବି ମୁଁ 3ଟି ଟମାଟୋକୁ ଛୋଟ ଛୋଟ କରି କାଟିଥିଲି। ପୁରା ଚୁନ ଚୁନ ବି କରିବାନି, ଏଇ ପିଆଜ ସାଇଜ୍ର କାଟି ଦେଇଥିଲେ। ତାପରେ ତାକୁ ଆମେ ଦେଇଦେଲେ, ଆଉ ଖାଲି ଟିକେ ଲୁଣ ଦେଇଦେବା, ଯେହେତୁ ଆମେ ଟମାଟୋ ଦେଲେ ଟିକେ ଟମାଟୋଟା ଟିକେ ଜରିବା ପାଇଁ ଆଉ ଟିକେ ଲୁଣ ଦେଇଦେଲେ 1 ଚାମଚ। ତାପରେ ଆମେ ଟିକେ ଭିନେଗାର ଦେବା। ଏବେ ଆମର ଭାଜି ହେଇଗଲାନି, 2-3 ଚାମଚ ଆମେ ଭିନେଗାର ପକାଇଦେବା। ତାପରେ ସୋୟା ସସ୍ ଦେଲେ ତାର ଭଲ କଲର୍ ବି ଆସିବ, ଟେଷ୍ଟ ଆସିବ, ସେଥିପାଇଁ ଆମେ ସୋୟା ସସ୍ ଦେଇଦେଲେ। ଚାରିଆଡ଼େ ତାପରେ ଚାରିଆଡ଼େ ଆମେ ମିଶାଇ ଦେବା। ଦେଖନ୍ତୁ ତା କଲର୍ ଆସ୍ତେ ଆସ୍ତେ ଚେଞ୍ଜ ହେଇଯାଉଛି। ତାପରେ ଆମେ ଟମାଟୋ ସସ୍ ଦେବା। ଯେହେତୁ ବେଶୀ କ୍ୱାଣ୍ଟିଟି କରୁଛୁ ମାନେ ସସ୍ ବି ଆମେ ବେଶୀ ଦେବା। ମୁଁ ତ ସେମିତି ମାପି ନାହିଁ, ପୁରା 200 ଗ୍ରାମର ପୁରା ମୁଁ ଟମାଟୋ ସସ୍ ଦେଇଦେଲି। ତାପରେ ଚିଲି ସସ୍ ଦେବା। ଚିଲି ସସ୍ ବି ସେମିତି ବେଶୀ ଲାଗିବ। ଆମେ ଟମାଟୋ ସସ୍, ଚିଲି ସସ୍ ସବୁ ଦେଇଦେଲେ। ତାକୁ ଭଲ ଭାବରେ ଆମେ ମସଲା ସାଙ୍ଗରେ ମିଶାଇ ଦେବା। ଏବେ ତାହେଲେ ଆମର ଦେଖନ୍ତୁ ପୁରା ଗ୍ରେଭି ତକ ହେଇଗଲାନି। ଯେହେତୁ ଏତେ ସବୁ ସାରା ଦେଇଛେ ଆମେ ସସ୍, ଟିକେ ଫୁଟିବା ପାଇଁ ଛାଡ଼ିଦେଲେ। ତାପରେ ଯେଉଁ ଆମେ ଛାଣିକି ରଖିଛେ ଚିକେନ୍କୁ, ଏବେ ସେଇ ଚିକେନ୍ ସବୁ ପିସ୍କୁ ଆମେ ଦେଇଦେବା। ଏଥିରେ ଟିକେ ଚିଲି ଚିକେନ୍ କରିବା ପାଇଁ ଟିକେ ଚିକେନ୍ର ସାଇଜ୍ ଟିକେ ଛୋଟ ଛୋଟ କରିଥିବେ, ଦେଲେ ତା ଭିତରେ ଟିକେ ପଶି ପାରିବ ସବୁ ମସଲା। ପକୋଡ଼ା କଲେ ଆପଣ ବଡ଼ କରିବେ, କିନ୍ତୁ ଚିଲି ଚିକେନ୍ କଲେ ଟିକେ ଛୋଟ ସାଇଜ୍ ଚିକେନ୍ କାଟିଥିବେ।
ଏବେ ଆମେ ସବୁକୁ ଭଲ ଭାବରେ ଗୋଳେଇ ଦେବା, ମିଶାଇ ଦେବା। ଟିକେ ଉପର ତଳ ଚାରିଆଡ଼େ କରିଦେବା, ଯେମିତି ଚାରିଆଡ଼େ ସବୁଆଡ଼େ ମିଶି ସାରିବ। ମୁଁ ଦୁଇଟା ଜାଗା କରିଦେଲି, ଯେହେତୁ ଟିକେ ବେଶୀ ହେଇଯାଉଛି, ମୋର ବଡ଼ ସେମିତି ବଡ଼ ଜାଗା ନାହିଁ, ସେଥିପାଇଁ। ଏବେ ଆମର ଚିଲି ଚିକେନ୍ ଆସ୍ତେ ଆସ୍ତେ ଟିକେ ଭିତରେ ପଶିବା ଆରମ୍ଭ ମାନେ ଟେଷ୍ଟ ହେଇ ଆସିଲାଣି। 5 ମିନିଟ୍ ଏହିପରି ଭାବରେ ଆମେ ସବୁକୁ ମିଶାଇବା, ଚାରିଆଡ଼େ ଗୋଳେଇ ଦେବା। ଟିକେ ସସ୍ ଟିକେ ଯେମିତି ଚିକେନ୍ ସାଙ୍ଗେ ଟିକେ ମିଶିବ, ଟିକେ ଚାରିଆଡ଼େ ଟିକେ ଭିତରକୁ ପଶିବ, ସେଥିପାଇଁ ଟିକେ ଏମିତି ଭାଜି ଭାଜି ଦେବା। ଟିକେ ଖୁବ୍ ସୁନ୍ଦର ଚାରିଆଡ଼େ ଟିକେ ନଉଟେଇ ନଉଟେଇ ଦେବା। ଏବେ ଆମର ହେଇ ଆସିଲାଣି। ଯେଉଁ ଧଣିଆ ପତ୍ର ସବୁ କାଟିକି ରଖିଛେ, ଧଣିଆ ପତ୍ରକୁ ଆମେ ଉପରେ ଚାରିଆଡ଼େ ସଜାଇବା ପାଇଁ ଟିକେ ଧଣିଆ ପତ୍ର ଦେଇଦେବା। ଧଣିଆ ପତ୍ରର ନିହାତି ଦରକାର, ତାର ଚିଲି ଚିକେନ୍ର ଟେଷ୍ଟକୁ ଆଉ ଟିକେ ବଢ଼େଇ ଦେବ ଧଣିଆ ପତ୍ର। ସେଥିପାଇଁ ଆମେ ଯଦି ଧଣିଆ ପତ୍ର ସବୁ କାଟିକି ରଖିଥିଲେ ସେସବୁକୁ ଦେଇଦେଲେ, ଏବେ ଆଉ ଥରେ ଗୋଳେଇକି ମିଶାଇ ଦେବା ସବୁ ଚାରିଆଡ଼େ। ଏବେ ଆମର ହେଇ ଆସିଲାଣି, ଚିଲି ଚିକେନ୍ ତ ଆମର ହେଇ ଆସିଲାଣି, ପୁରା ଟେଷ୍ଟି ଟେଷ୍ଟି। ତାର ବାସ୍ନା ବି କେତେ ସୁନ୍ଦର, ବହୁତ ସୁନ୍ଦର ଆସୁଛି। ଆପଣମାନେ ବି ଏହିପରି ପ୍ରୋସେସ୍ରେ ଘରେ ତ କରନ୍ତୁ, ଦେଖିବେ ସମସ୍ତଙ୍କୁ ବହୁତ ଟେଷ୍ଟ ଲାଗିବ। ପୁରା ଟେଷ୍ଟି ଟେଷ୍ଟି ଏମି ଆମର ଚିଲି ଚିକେନ୍ ଦେଖନ୍ତୁ ପ୍ରସ୍ତୁତ ହୋଇଯାଇଛି। ଆପଣମାନେ ଘରେ କରନ୍ତୁ ଆଉ ତା'ର ମଜା ନିଅନ୍ତୁ। ଆଉ ମୋ ଚ୍ୟାନେଲ୍କୁ ସବସ୍କ୍ରାଇବ୍ ଶୀଘ୍ର କରିଦିଅନ୍ତୁ। ପୁଣି ଆଉ ଗୋଟିଏ ନୂଆ ଭିଡ଼ିଓ ନେଇକି ଆସିବି, ସେଥିପାଇଁ ପୁଣି ଆଉ ଥରେ ଜୟ ଜଗନ୍ନାଥ।